ܘܚܝܠܐ ܘܙܘܥܐ. ܐܝ ܚܕܝܘܬܐ ܒܗܡܙܡܚ ܒܗ ܟܐ ܪܒܐ ܚܕܝܘܬܐ ܘܙܘܥܐ. ܚܕܝܘܬܐ ܫܬܝܬܝܬܐ ܝܠܗ، ܦܣܘܩܐ ܩܕܡܝܐ، ܟܗܪܒܐ ܘܡܓܢܛܝܣܐ. ܫܡܥܬ ܩܠܐ ܒܪܩܥܐ ܘܐܬܝ ܒܫܠܚܐ ܓܪܘܘܟ ܐܘ ܣܘܕܪܘܟ ܓܘ ܝܘܡܐ ܒܪܝܙܐ. ܦܐܫ ܩܪܝܐ ܐܗܐ ܐܕܫܐ ܡܢ ܟܗܪܒܐ، ܟܗܪܒܐ ܫܠܝܬܐ. ܡܨܬ ܡܫܚܢܬ ܟܗܪܒܐ ܫܠܝܬܐ ܐܢ ܫܝܦܬ ܕܪܚܠܘܟ ܫܘܝܬܐ ܘܐܢܬ ܒܪܚܫܐ ܥܠܗ ܡܫܢܝ ܦܠܛܐ ܡܢܘܟ ܫܚܘܢܝܬܐ. ܐܝܡܢ ܕܒܩܬ ܐܝܕܐ ܒܬܪܥܐ ܩܕܡܝܐ ܡܛܐ ܥܠ ܕܝܗ، ܡܛܐ ܥܠ ܕܝܗ ܐܢܝ ܫܚܘܢܝܬܐ ܒܫܡܥܬ ܩܠܐ ܕܦܪܩܥܐ. ܐܡܪܐ ܥܕܢܐ ܕܫܠܚܬ ܓܪܘܘܟ ܠܘ ܬܝܫܪܬ ܕܝܘܟ ܒܫܡܥܬ ܚܕ ܩܠܐ ܕܚܕ ܦܪܩ ܦܪܩ ܟܩ ܟܩ. ܐܢܝ ܡܘ ܐܡܪܝ ܠܗ؟ ܐܡܪܝ ܠܗ كهرباء ساكنة. ܡܨܚ ܥܒܕܚ ܐܚܢܝ ܫܦܚ ܐܩܠܐ ܒܙܘܠܝ، ܒܚܕ قماش، ܚܕ ܠܢܟܐ، بطانية، ܘܫܩܠܚ ܫܚܘܢܬܐ. ܒܕܒܩܚ ܬܪܥܐ، ܬܪܥܐ ܣܢܝܩܐ ܠܕܐܢܝ ܫܚܘܢܝܬܐ، ܘܢܩܠ ܫܚܘܢܬܐ ܒܪܫ ܚܕ ܣܠܬܐ ܕܒܪܩܐ ܪܒܐ ܙܥܘܪܐ، ܐܘ ܐܡܪܝ ܠܗ كهرباء ܫܠܝܬܐ. ܐܝܬܠܗ ܚܫܚܬܐ ܚܕܬܐ، ܫܚܘܢܬܐ كهرباء ܫܠܝܬܐ، ܓܓܠܐ كهربائي، ܓܓܠܐ كهربائي ܘܓܓܠܐ كهربائي، ܕܘܪܬܐ كهربائيܬܐ، ܟܘܪܬܐ كهربائيܬܐ، ܡܡܛܝܢܐ ܠܐ ܡܡܛܝܢܐ، ܡܙܝܥܢܐ، ܡܡܛܝܬܐ ܥܠ ܢܩܝܦܘܬܐ، ܡܡܛܝܬܐ ܥܠ ܣܗܘܬܐ، مغناطيس، ܩܛܒܐ ܡܓܢܛܝܣܝܐ، ܓܓܠܐ ܡܓܢܛܝܣܝܐ، مغناطيس كهربائي. ܫܚܘܢܬܐ ܝܥܢܝ شحنة، كهرباء ܫܠܝܬܐ ܝܥܢܝ كهرباء ساكنة. ܐܝܬܠܢ ܓܓܠܐ كهربائي، مجال كهربائي، ܓܓܠܐ ܐܘ ܓܓܠܐ كهربائي ܝܠܗ تيار. ܐܝܬܠܢ ܕܘܪܬܐ كهربائيܬܐ، دائرة كهربائية. ܟܘܪܬܐ كهربائيܬܐ ܝܠܗ خلية كهربائية، ܡܡܛܝܢܐ موصل، ܠܐ ܡܡܛܝܢܐ عازل، ܡܙܝܥܢܐ، ܐܝܬܠܢ ܝܥܢܝ مقاوم، ܡܡܛܝܢܐ ܥܠ ܢܩܝܦܘܬܐ، موصل على التوازي ܝܠܗ، توالي. ܘܐܝܬܠܢ ܡܡܛܝܢܐ ܣܗܘܬܐ، ܝܥܢܝ توصيل على التوازي، مغناطيس، ܐܘ قطب المغناطيسي، ܓܓܠܐ مغناطيسية، مجال مغناطيسي، مغناطيس الكهربائي، مغناطيس الكهربائي. ܐܡܪܐ ܐܟܐ، ܐܝ ܓܘ كاميرا ܝܠܗ ܡܚܙܘܝܐ ܕܐܟܝ طابعة صورة الورقة. ܡܦܠܚܚ كهرباء ܫܠܝܬܐ ܐܘ ܐܣܛܘܢܐ ܓܘܪܐ، ܘܫܒܩ ܫܚܢ حبر، ܘܡܚܚ كهرباء ܙܥܘܪܐ ܠܕܗܘ حبر، ܘܫܒܩ ܕܒܫ ܗܘ حبر ܒورقة، ܘܦܠܛ ܠܢ ܨܘܪܬܐ. ܐܟܐ ܡܦܠܘܚܐ ܝܠܗ ܐܒܪܐ ܕܡܘܕܝ، ܐܘ سشوار. ܐܡܪܐ ܒܬ ܡܘܕܝ ܟܠܐ كهرباء، ܡܘ ܟܠܚ ܠܗ ܒܘܛ. ܒܘܛ. ܐܟܐ ܐܝ ܨܘܪܬܐ ܕܟܬܘܪ̈ܐ ܝܢܐ. ܐܡܪܐ ܡܘܕܝ ܝܢܐ ܥܒܕܐ، ܚܙܚ ܡܘܕܝ ܥܒܕܐ. ܦܝܫܝ ܡܦܠܚܐ ܡܥܢܐ ܣܝܪܘܬܐ ܒܨܠܠܬܐ ܡܓܢܛܝܣܐ، ܡܓܢܛܐ ܚܝܠܢܐ ܠܫܩܠܬܐ ܨܘܪܬܐ ܕܓܘܝܐ ܕܦܓܪܐ ܕܒܪܢܫܐ. ܐܡܪܐ ܡܦܠܚܝ ܓܪܫܝ ܐܢܫܐ ܨܘܪܬܐ ܕܦܓܪܐ ܕܐܢܫܐ داخل ܕܝܗ، ܓܪܡܐ ܕܝܗ، ܡܘܚܐ ܕܝܗ، أعضاء داخلية ܕܒܪܢܫܐ، ܒܚܕ مغناطيس ܪܒܐ ܓܘܪܐ. ܘܐܣܝܐ ܘܟܪܝܗܐ ܠܐ ܒܪܝܐ ܕܒܩܝ ܟܘ ܚܒܪܐ ܡܢܝܗܝ، ܥܕܢܐ ܡܦܠܚܝ ܐܝ عملية ܓܪܫܝ ܫܟܠܐ ܒܥܝܐ ܒܐܘܪܚܐ ܕܡܓܢܛܝܣܐ ܡܒܝܢܝ ܦܓܪܐ، ܓܘܝܐ ܕܦܓܪܐ. ܡܨܢ ܐܟܐ ܥܒܕܚ ܚܕ تجربة. ܚܙ ܡܘܕܝ ܝܠܗ كهرباء ܫܠܝܬܐ ܘܕܐܟܝ، ܡܘ ܕܐܟܝ ܡܨܚ ܥܒܕܚ ܚܕ تجربة. ܒܠܘܢܐ ܦܝܫܐ ܫܝܦܐ ܒܦܘܠܐ ܡܫܚܠܦܐ. ܐܪܥܐ ܦܬܚ ܠܘܟ ܓܗܐ صندوق ܐܝܬ ܓܘܗ ܡܢܕܝܢ̈ܐ ܐܬܝ ܠܫܡܛܐ، ܐܝܟ ܦܪܣ، ܚܙܘܐ، ܩܛܘ، ܒܨܐ. ܐܡܪܐ ܚܕ ܝܘܡܐ ܦܬܝܚܐ ܕصندوق ܙܒܝܢܐ تلفزيون ܚܕܬܐ، ܐܝܬ ܓܘܗ ܕܝܗ ܚܕܟܡܐ فلين. ܐܢܐ مواد ܝܬܝ ܬܘܪܐ ܡܬܝܐ ܓܘ ܦܠܝܢܐ. ܐܢ ܥܕܢܐ ܫܩܠܬ ܠܗ ܚܙܬ ܐܢ ܚܕ ܥܕ ܦܠܝܢܐ ܗܘܢ ܕܒܝܫܐ ܒܗܘ تلفزيون ܦܪܣ ܚܙܘܐ ܠܘ ܒܥܝܐ ܗܘ جهاز ܕܝܬܝ ܬܘܪܐ. ܚܙܬ ܕܒܫܐ ܒܐܝܕܘܟ، ܕܒܫܐ ܒܓܘܠܘܟ، ܐܢܐ ܡܘܕܝ ܝܢܐ ܡܠܝܐ؟ ܡܠܝܐ ܝܢܐ ܒܫܚܘܢܝܬ̈ܐ ܟܗܪܒܝ̈ܐ، ܟܗܪܒܐ ܫܠܝܬܐ ܐܡܪܝ ܠܗ. ܐܡܪܐ ܣܢܝܩܚ بالون وقطعة ܓܠܕܐ، ورقة، ܟܝܣܐ، ܓܘܠܐ ܕܟܬܢܐ، ܩܕ ܥܒܕܚ ܠܗ ܐܘܐ ܒܘܨܝܐ. ܒܫܝܦܚ ܐܢܐ بالونة ܒقطعة قماش ܕܟܬܢܐ، ܒܚܙܚ ܘܠܐ ܒܓܪܫܐ ܐܠܗ ܢܝܠܘܢ ܒܪܚܩܐ. ܗܕܟܐ ܟܠ ܚܕ ܡܓܪܒ ܒܝܬܐ ܘܚܙܐ ܐܝܢܝ ܒܓܪܫ ܠܗ، ܐܝܢܝ ܠܐ ܓܪܫ. ܝܠܗ ܒܕܪܫܐ ܩܕܡܝܐ ܟܗܪܒܐ ܫܠܝܬܐ. ܗܘܠܗ ܚܒܝܫܐ ܥܠ ܓܘܫܡܢܝܬ̈ܐ، ܚܕܟܡܐ جسيمات. ܐܢܐ جسيمات كتلة ܘܥܓܪܐ ܐܝܬܠܗܢ، كتلة ܘܥܓܪܐ. ܓܘܫܡܢܝܬ̈ܐ ܬܘܠܕܝܠܝܬ̈ܐ ܐܚܪ̈ܢܐ ܐܝܬܠܗܢ، ܫܚܘܢܝܬ̈ܐ ܟܗܪܒܝ̈ܐ ܐܡܪܝ ܠܗ. ܐܢ ܫܚܘܢܝܬ̈ܐ ܡܣܝܡܢ̈ܐ ܝܢܐ، ܠܐ ܡܪܝܡܢ̈ܐ ܝܢܐ، ܠܐ ܗܘܐ ܠܗ ܫܚܘܢܝܬ̈ܐ، ܠܐ ܗܘܐ ܫܚܘܢܝܬ̈ܐ. ܟܠ ܓܘܫܡܐ ܐܝܬ ܓܘܗ ܡܣܝܡܢ̈ܐ ܘܡܪܝܡܢ̈ܐ. ܐܢ ܠܐ ܗܘܐ ܓܘܫܡܐ ܣܢܝܩܐ ܗܘܐ ܡܪܝܡܢܐ، ܓܪܫ ܗܘ ܓܘܫܡܐ ܕܐܝܬܠܗ ܡܪܝܡܢ̈ܐ ܪܒܐ. ܐܟܐ ܗܘ ܓܘܫܡܐ ܐܝܬܠܗ ܫܚܘܢܝܬ̈ܐ ܡܣܝܡܢ̈ܐ ܪܒܐ، ܐܟܐ ܫܚܘܢܝܬ̈ܐ ܡܪܝܡܢ̈ܐ، ܐܘܐ ܒܓܪܫ ܩܐ ܕܐܘܐ ܘܒܪܐ ܟܗܪܒܐ ܫܠܝܬܐ. ܫܚܘܢܬܐ ܡܘܕܝ ܝܠܗ؟ ܝܠܗ ܟܡܝܘܬܐ ܕܓܘܫܡܢܝܬ̈ܐ ܡܣܝܡܢ̈ܐ ܘܡܪܝܡܢ̈ܐ ܙܘܕܢ̈ܐ ܩܢܐ ܠܗ ܓܘܫܡܐ. عملية ܕܫܝܦܬܐ ܝܗܒܠܗ ܠܚܕ ܓܘܫܡܐ ܫܚܘܢܬܐ ܟܠܢܝܬܐ ܡܣܝܡܢܬܐ. ܥܕܢܐ ܕܒܪܝܐ ܫܚܘܢܬܐ، ܗܘܐ ܟܠ ܓܘܫܡܐ ܒܝܗܒܠ ܡܘܕܝ؟ ܡܣܝܡܢܬܐ، ܝܗܒܠܗ ܐܚܪܢܐ ܫܚܘܢܝܬ̈ܐ ܟܠܢܝ̈ܐ ܡܪܝܡܢ̈ܐ. ܐܝ ܐܚܪܬܐ ܒܝܗܒܠܗ ܟܠܗ ܡܪܝܡܢ̈ܐ. ܫܚܘܢܝܬ̈ܐ ܦܝܫܐ ܥܠ ܓܘܫܡܐ ܩܪܝܐ ܟܗܪܒܐ، ܐܢ ܫܚܘܢܝܬ̈ܐ ܦܝܫܝ ܠܓܘ ܓܘܫܡܐ ܐܡܪܝ ܠܗ ܟܗܪܒܐ ܫܠܝܬܐ. ܡܠܬܐ ܕܫܠܝܬܐ، ܣܘܟܠܐ ܕܝܗ ܝܠܗ ܡܘܠܐ؟ ܠܐ ܡܙܝܥܢܐ، ܠܐ ܡܙܝܥܢ ܓܘܫܡܐ، ܡܢ ܗܕܟ ܦܝܫܝ ܡܪܕܝ ܫܚܘܢܬܐ. ܟܕ ܫܚܘܢܬܐ ܝܠܗ ܡܙܘܝܥܬܐ ܘܫܠܝܬܐ ܡܡܛܝܬܐ ܕܓܘܫܡܐ. ܘܫܠܝܬܐ ܝܠܗ ܡܡܛܝܐ ܠܗܢ ܠܕܐܢܝ ܓܘܫܡܐ. ܦܐܬܐ ܕ237. ܦܨܠܐ ܕܫܚܘܢܝܬ̈ܐ، ܕܐܟܝ ܦܪܫܚ ܠܗ ܐܢ ܫܚܘܢܝܬ̈ܐ. ܐܝܟ ܕܥܒܕ ܗܘܐ ܠܢ ܐܘ تجربة، ܐܡܪܝ ܥܒܕܘܬܘܢ ܠܗ ܡܦܚܐ ܘقطعة قماش، ܠܐ ܐܚܢܘܬ ܐܝܕܘܟܘܢ، ܫܘܬܘܟܘܢ، ܓܘܠܘܟܘܢ، ܘܪܩܐ، ܟܬܢܐ، كلينكس، ܡܨܘܬܘܢ ܓܪܒܘܬܘܢ ܠܗ ܐܝܐ. ܡܨܬ ܦܨܠܬ ܫܚܘܢܝܬ̈ܐ ܡܪܝܡܢ̈ܐ ܘܫܚܘܢܝܬ̈ܐ ܡܣܝܡܢ̈ܐ ܓܘ ܪܒܐ ܡܢ ܓܘܫܡܐ ܒܫܝܦܬܐ ܚܕ ܠܐܚܪܢܐ. ܕܐܟܝ ܡܨܚ ܦܨܠܚ ܠܗ، ܕܐܟܝ ܡܨܚ ܦܪܩܚ ܠܗ؟ ܒܫܝܦܬܐ ܚܕ ܠܐܚܪܢܐ. ܡܘܕܝ ܓܘܫܡܢܝܬ̈ܐ ܒܣ ܡܫܢܝ؟ ܡܪܝܡܢ̈ܐ ܒܠܚܘܕ ܐܢܝ ܟܐ ܡܫܢܝ. ܐܝܟ ܠܐܟܐ ܚܙܝܐ ܝܬܘܢ ܡܘܕܝ ܒܪܝܐ. ܐܝܬܠܢ ܚܝܠܐ ܟܗܪܒܝܐ، قوة كهرباء. ܚܙܐ ܠܢ ܕܐܢܝ ܚܘܦܛ̈ܐ ܕܥܒܝܪܗ ܗܢ ܕܐܟܝ ܝܢܐ، ܡܘܕܝ ܝܠܗ ܒܪܝܐ. ܚܨ ܡܘܕܝ ܚܝܠܐ ܟܗܪܒܝܐ؟ ܚܝܠܐ ܟܗܪܒܝܐ ܥܒܕ ܓܘܫܡܐ ܡܪܐ ܫܚܘܢܝܬ̈ܐ ܡܫܚܠܦ̈ܐ، ܢܬܦܝ ܐܘ ܓܪܫܝ ܐܘܚܕܕܐ. ܠܐ ܓܪܫܝ ܐܘܚܕܕܐ، ܠܐ ܢܬܦܝ ܡܘܚܕܕܐ. ܚܕ ܚܝܠܐ ܟܗܪܒܝܐ ܥܒܕ ܓܘܫܡܐ ܡܪܐ ܫܚܘܢܬܐ ܡܕܡܝܢ̈ܐ ܢܦܪܝ. ܗܘ ܓܘܫܡܐ ܡܕܡܝܢܐ، ܫܚܘܢܝܬ̈ܐ ܝܥܢܝ ܬܪܘܨܐ ܡܣܝܡܢ̈ܐ ܢܦܪܝ، ܗܘܝ ܬܪܘܨܐ ܡܪܝܡܢ̈ܐ ܢܦܪܝ. ܐܢ ܗܘܝ ܚܕ ܡܪܝܡܢܐ ܚܕ ܡܣܝܡܢܐ، ܡܘܕܝ ܥܒܕܝ؟ ܢܬܦܝ. ܪܘܚܐ ܕܓܪܫ ܓܘ ܚܝܠܐ ܟܗܪܒܝܐ ܚܕܪ ܓܘܫܡܐ ܩܪܐ ܓܓܠܐ ܟܗܪܒܝܐ. ܓܓܠܐ ܟܗܪܒܝܐ ܡܘ ܝܠܗ؟ ܫܚܘܢܝܬ̈ܐ ܡܣܝܡܢ̈ܐ ܓܪܫܝ ܫܚܘܢܝܬ̈ܐ ܡܪܝܡܢ̈ܐ. ܐܠܐ ܢܦܪܝ ܡܢ ܫܚܘܢܝܬ̈ܐ ܩܪܝܒܐ ܡܢܗ. ܡܚܙܘܝܐ ܠܢ ܕܐܢܝ ܨܘܪ̈ܝܬܐ، ܚܙܝܐ ܝܬܘܢ ܐܟܐ ܬܦܐ ܝܢܐ ܫܚܘܢܝܬ̈ܐ ܡܫܚܠܦ̈ܐ، ܐܟܐ ܢܦܪܐ ܝܢܐ ܕܝܢܐ نفس ܫܚܘܢܬܐ ܡܪܝܡܢܬܐ، ܡܪܝܡܢܬܐ. ܬܡܐ ܚܕ ܣܝܘܡ ܚܕ ܡܪܝܡܢܬܐ ܢܬܦܝ. ܐܟܐ ܙܐ ܣܪܩܬܐ، ܣܪܩܢܝܬܐ ܕܣܥܪܢ، ܣܪܩܚ ܠܗ ܣܥܪܢ، ܡܫܩܠܚ ܫܚܘܢܝܬ̈ܐ. ܕܐܟܝ ܡܨܚ ܪܦܚ ܠܗ ܐܢ ܓܓܠܐ ܟܗܪܒܝܐ؟ ܡܬܚ ܠܗ ܚܘܬ ܡܝܐ، ܡܝܐ ܓܪܫ ܠܗ، ܘܒܨܠܝ ܡܝܐ ܡܢ ܡܝܐ ܦܝܫܐ ܐܝܐ ܒܣ ܡܣܝܡܢ̈ܐ ܘܡܝܐ ܢܒܠܝ ܠܗ ܪܝܡܢ̈ܐ. ܐܟܐ ܐܝܬܠܢ ܓܕܝܡܐ ܘܬܢܝܬܐ. ܓܕܝܡܐ ܡܢܕܝ ܫܪܝܚܝ ܠܗ بالمختصر، ܐܟܐ ܟܬܝܒܐ ܝܠܗ ܐܟܐ. ܬܢܝܬܐ ܛܠܘܟܘܢ ܝܠܗ، ܡܨܝܬܘܢ ܡܓܘܒܝܬܘܢ ܐܢܝ ܡܘܕܝ ܫܠܝܬܐ، كهرباء ܫܠܝܬܐ، ܡܘܕܝ ܝܠܗ ܫܚܘܢܬܐ ܕܝܗ، ܡܝܪܝ ܠܗ.